ສະບາຍດີ ສະຫວັດດີຄັບຜົມ Hello everyone. ປັດຈຸບັນນີ້ຂ້າພະເຈົ້າກະຢູ່ໃນເມືອງຮູສຕັນ ລັດເທັກຊັສ ປະເທດສະຫະລັດອາເມລິກາ ກະມາເລາະເບິ່ງວັດຕ່າງໆ ທີ່ເຂົາເຈົ້າຫ້າງຫາເພື່ອເຮັດບຸນປີໃໝ່ ຫຼືວ່າທາງໄທເພິ່ນເອີ້ນສົງການເນາະ ແລ້ວກະທາງຂະແມນີ້ຂ້າພະເຈົ້າກະບໍ່ຮູ້ ເຂົາເຈົ້າກໍເອີ້ນວ່າປີໃໝ່ຂະແມຄືກັນ ແຕ່ວ່າຂ້າພະເຈົ້າປາກພາສາຄົນຂະແມບໍ່ໄດ້ເນາະ. ມື້ນີ້ກໍເປັນມື້ເລີ່ມຕົ້ນທີ່ວ່າເພິ່ນຫ້າງຫາ ກໍເປັນແລງຂອງວັນທີ 11 ເນາະ ເພາະວ່າບຸນປີໃໝ່ຢູ່ເມືອງຮູສຕັນນີ້ ລັດເທັກຊັສນີ້ ເພິ່ນຈະເຮັດໃນເລີ່ມຕົ້ນມື້ນີ້ເນາະ ກໍຄືຢູ່ເມືອງຮູສຕັນ ລັດເທັກຊັສ. ກໍຂ້າພະເຈົ້າກໍຢືນຢູ່ທີ່ວັດຂອງຊາວຂະແມເນາະ ທີ່ວ່າເພິ່ນໄດ້ຫ້າງຫາໃນມື້ນີ້ ແລ້ວກະຊິມີວັດລາວເນາະ ວັດລາວກໍຊິເລີ່ມຕົ້ນມື້ນີ້ຄືກັນ. ສະນັ້ນຂ້າພະເຈົ້າຈຶ່ງສວຍໂອກາດມາເລາະເນາະ ແລ້ວກະໃຫ້ພີ່ນ້ອງເຮົາໄດ້ຮັບຮູ້ກ່ຽວກັບການຫ້າງຫາສະຫຼອງບຸນປີໃໝ່ລາວ ປີໃໝ່ຊາວຂະແມ ແລະ ຊາວໄທເຮົາເນາະ ທີ່ວ່າເພິ່ນໄດ້ສະຫຼອງເວລາດຽວກັນໃນທຸກໆປີ. ກະທຳມະດາແລ້ວກະແມ່ນ ຖ້າຖືກຕາມມື້ຕາມວັນແລ້ວກະແມ່ນວ່າພຸ້ນລະ ຊິເປັນທີ 13 14 15 ພຸ້ນລະເນາະ ຄັນຖືກຕາມຮີດຕາມຄອງ ເພາະວ່າບ້ານເຮົາຫັ້ນຈະ ທັງປະເທດລາວຈະໄດ້ເລີ່ມຕົ້ນ 13 14 15. ມື້ນີ້ກໍເປັນແລງວັນສຸກ ວັນທີ 11 ເນາະ ເພິ່ນກໍເລີຍເຮັດບຸນໃນມື້ພັກ. ສ່ວນຫຼາຍຢູ່ປະເທດສະຫະລັດອາເມລິການີ້ ເຈົ້າຊິສະຫຼອງປີໃໝ່ລາວ ປີໃໝ່ຂະເໝນ ແລ້ວກໍປີໃໝ່ໄທນີ້ເນາະ ພ້ອມໆກັນເລີຍເນາະ. ກໍທຳມະດາລະ ຄັນຢູ່ບ້ານເຮົາ ແຕ່ກໍຊິເອີ້ນຕ່າງກັນ ຄືຂ້າພະເຈົ້າເວົ້າລະ ທາງປະເທດໄທເພິ່ນເອີ້ນວ່າສົງການ ທາງລາວເຮົາເອີ້ນວ່າບຸນປີໃໝ່ລາວເນາະ. ກໍປະມານນີ້ ແລ້ວກໍທາງຂະແມເພິ່ນກໍວ່າຂະແມ New Year ຄືກັນເນາະ. ແຕ່ວ່າຂ້າພະເຈົ້າຂໍອະນຸຍາດ ເພາະວ່າຂ້າພະເຈົ້າກໍບໍ່ຮູ້ພາສາເພິ່ນເນາະ. ກໍປະມານນີ້ ກໍບ້ານພີ່ເມືອງນ້ອງຄືກັນເນາະ. ລະທ່ານກໍເຫັນທຸງຂອງປະເທດຂະແມເນາະ ກໍປິວສະບັດຢູ່ພຸ້ນ. ເພາະວ່າເປັນຫຍັງຂ້າພະເຈົ້າມາວັດຂະແມນີ້ນຳ ເພາະວ່າເປັນແລງຂອງວັນສຸກເນາະ ກະທາງວັດລາວເພິ່ນກະຊິຫ້າງຫາມື້ນີ້ຄືກັນເນາະ ກະຊິມີການຄົບງັນ ຂາຍເຄື່ອງຂາຍຂອງຢູ່ຂອງກິນ ລະມີການມ່ວນຊື່ນເລັກນ້ອຍ. ລະທາງວັດລາວກະຊິມີມື້ຕັກບາດໃນວັນທີ 12 ລະຄ່ຳມາເພິ່ນກະຊິມີການປະກວດນາງສັງຂານເນາະ. ວັນທິດມາກະຊິມີຂະບວນແຫ່. ແຕ່ວ່າວັດຄຳໂບເດຍນີ້ ເຂົາເຈົ້າຊິບໍ່ເຮັດມື້ແລງ ພຽງແຕ່ຫ້າງຫາຊື່ ພຽງແຕ່ຫ້າງຫາຊື່. ລະມື້ອື່ນເຂົາເຈົ້າກະຊິມີເລັກນ້ອຍ ແຕ່ວ່າການຂາຍເຄື່ອງຊິແມ່ນມື້ອື່ນເນາະ ຊິແມ່ນມື້ອື່ນວັນທີ 12 ລະຕັກບາດເຂົາເຈົ້າຊິຕັກວັນທີ 13 ແລ້ວກໍມີແຫ່ນາງສັງຂານເນາະ. ຂ້າພະເຈົ້າກໍໄດ້ທັກຖາມເພິ່ນແລ້ວ ກໍບໍ່ຮູ້ວ່າລະອຽດຊິເປັນຈັ່ງໃດເນາະ. ແລະຂ້າພະເຈົ້າກໍບໍ່ຮູ້ວ່າທາງວັດໄທ ຫຼືວ່າທາງວັດພຸດທະວາດເນາະ ຊຶ່ງເປັນວັດໄທທີ່ຢູ່ໃນ ເມືອງ Houston ເທັກຊັສເນາະ ເປັນວັດແລກຂອງວັດໄທເນາະ. ຂ້າພະເຈົ້າກໍມີຄລິບໄດ້ແລ້ວ ກະທ່ານສາມາດຕິດຕາມໄດ້. ກະຖ້າມີເວລາ ຂ້າພະເຈົ້າກໍຊິໄປມື້ນີ້ເນາະ ວ່າເພິ່ນເຮັດອັນບຸນສົງການໃນມື້ໃດເນາະ. ครับผม ผมอยู่ที่วัดของชาวเขมร มาดูการเตรียมพร้อมฉลองงานบุญปีใหม่ เพราະວ່າງານບຸນປີໃໝ່ ຫຼືວ່າງານສົງການ ຈະມີແຕ່ສາມຊາດຂອງອິນໂດຈີນ ທີ່ທຳໃນໄລຍະດຽວກັນ ຄືມີປະເທດໄທ ປະເທດລາວ ແລ້ວກະປະເທດກຳປູເຈຍ ອໍ ຂະແມ. ແຕ່ວັນນີ້ເຂົາຈະໄມ່ສະເຫຼີມສະຫຼອງອະໄລ ເພາະວ່າເຂົາຈະຕຽມພ້ອມ prepare ເທົ່ານັ້ນ. ແລ້ວພรุ่ງນີ້ເຂົາກໍຈະເປີດການລື່ນເລີງໃນຕອນສວາຍ ແລະ ຕອນຄ່ຳກໍຈະມີການລື່ນເລີງ ກໍມີການຂາຍອາຫານ ທຸກສິ່ງທຸກຢ່າງ. ແລະ ວັນອາທິດເຂົາຈະຕັກບາດ ກໍເໝືອນຄົນລາວຄົນໄທນັ້ນລະ ເຂົາຈະມີການຕັກບາດ ແລ້ວກໍມີແຫ່ນາງສົງການ ຄວາມລາວຮຽກວ່ານາງສັງຂານ ແຕ່ຄວາມຂະເໝນຜົມຮຽກໄມ່ໄດ້ ເພາະຜົມໄມ່ຮູ້ພາສາຂະເໝນ. ເປັນວັດທີ່ກວ້າງນະ ເປັນວັດທີ່ກວ້າງ ແລ້ວກໍສວຍງາມ ແລ້ວເຂົາຈະດູແລເໝືອນກັບທີ່ອັງກໍວັດນະ ຈະມີເນາະ ສະນ້ຳອະໄລນະ ຈະມີສະນ້ຳລະອ້ອມວັດນະ ແຕ່ທີ່ນີ້ໄມ່ໃຊ່ອ້ອມ ແຄ່ພຽງສາມ ທັງຫຼັງທັງຂ້າງ ສອງຂ້າງນະ ປະມານນີ້. Yeah, I'm here at Texas, Cambodia Buddhist temple. Yeah. Today they prepare to celebrate the New Year because the New Year of Khmer and Laos and Thailand is the same day. Today is they are prepare. Yeah. And they will start tomorrow. Yeah. To having fun or celebrate something. And then Sunday they have some parade. Yeah. Yeah, look pretty. Yeah, look pretty. And it's a white temple too. Yeah, something like that. Now, you won't see much about the car because people still on the work. Yeah. Because today is Friday. They might come to tonight. Yeah. ກະປະມານນີ້ພີ່ນ້ອງເນາະ. ຂ້າພະເຈົ້າກະເວົ້າໄປໜ້ອຍໜຶ່ງແດ່ ເພາະວ່າມັນເປັນອັນນ່າ ເປັນຂອງຄົນສາມຊາດເນາະ ຂອງຄົນສາມຊາດທີ່ວ່າເຮັດບຸນປີໃໝ່ເນາະ. ອັນນີ້ເຂົາເຈົ້າກະເອ້ງາມ ເອ້ສວຍງາມເນາະ. ກະປະມານນີ້ລະ ແຕ່ວ່າມື້ອື່ນຫັ້ນ ມື້ແລງນີ້ເຂົາເຈົ້າຊິບໍ່ມີຫຍັງເນາະ. ບໍ່ ຂ້າພະເຈົ້າກໍຟັງບໍ່ອອກເນາະ. ນີ້ເຂົາເຈົ້າກຳລັງຫ້າງຫາເນາະ ກະກຽມພ້ອມລະ. ເປັນວັດທີ່ງາມພີ່ນ້ອງເດີ ເປັນວັດທີ່ງາມ ແຕ່ວ່າຕ່າງແຕ່ວ່າເຂົາເຈົ້າບໍ່ມີອັນນ່າ ເຂົາເອີ້ນຍອດເສົາຟ້າເນາະ. ຂ້າພະເຈົ້າກໍແປກຢູ່ວ່າເປັນຫຍັງວັດຂອງຂະແມເຂົາເຈົ້າບໍ່ມີຍອດເສົາຟ້າເນາະ. ຜົມກໍແປກໃຈນະ ວັດຂະເໝນໄມ່ມີຍອດເສົາຟ້ານະ ໄມ່ຮູ້ ຜົມກໍໄມ່ຢາກຖາມ ດຽວມັນອາດຈະແຕະຕ້ອງນະ. ອັນນີ້ກໍເພິ່ນກໍສ້າງໃໝ່ໆ ເພາະວ່າຂ້າພະເຈົ້າມາ 2 ປີຫຼັງ ຍັງບໍ່ເຫັນເນາະ ກໍວ່າແປວ່າເພິ່ນມີແລ້ວລຽບຮ້ອຍ ຫຼັງຈາກ 2 ປີຜ່ານມາເນາະ. ເຂົາເຈົ້າກໍຊິຫ້າງເຕັນ ຫ້າງເຕິ້ນເນາະ ກໍເປັນເດີ່ນທີ່ກວ້າງ. ອັນນີ້ກໍຊິແມ່ນການຕົບພະທາຍ ເປັນພະທາຍງາມ ງາມຫຼາຍ. ກໍຄືເວົ້າລະ ເພາະວ່າບັງເອີນວ່າເພິ່ນເຮັດມື້ດຽວກັນເນາະ ກໍມີວັດ ດຽວນີ້ວັດລາວກໍຊິເຮັດພ້ອມມື້ດຽວກັນເນາະ ຄືເລີ່ມຕົ້ນມື້ນີ້ຄືກັນ. ແຕ່ວ່າຂ້າພະເຈົ້າກໍຊິໄປມື້ແລງພຸ້ນລະ ໄປວັດລາວເນາະ ເພາະວ່າເປັນວັດຂອງຕົວເອງ ແລ້ວກໍຊິໄປຮ່ວມມ່ວນຊື່ນນຳເຂົາເຈົ້າ. ປີນີ້ແມ່ນປີຫຍັງ ຂ້າພະເຈົ້າກໍບໍ່ຮູ້. ໂອ້ ປີໝູເນາະ. It's a pig years. Yeah, it's a pig years. ປີໃໝ່ປີນີ້ຖືກປີໝູເດີພີ່ນ້ອງເດີ. ຜູ້ໃດເກີດປີໝູ ກະສາທຸເອົາ. ອັນນີ້ເຂົາເຈົ້າກະເຮັດງາມຫຼາຍ ຕົບພະທາຍ ຕົບພະທາຍງາມດີເນາະ. ກະຊິມີການສົງພະ ຫຼັງຈາກເພິ່ນເຮັດພະທາຍນີ້ງາມ ງາມໄດ້ດີຫຼາຍ. ເພິ່ນກະມີຊ່າງເພິ່ນ ກະເພິ່ນກະບໍ່ໄດ້ມີຫຍັງ ຄືເວົ້າລະ ກະເພິ່ນຫ້າງຫາ ມື້ແລງກະຊິບໍ່ມີຫຍັງ ບໍ່ຄືວັດລາວເນາະ. ວັດລາວນີ້ເພິ່ນຊິສະຫຼອງມື້ແລງເລີຍ ແລ້ວວັດລາວຊິຕັກບາດມື້ອື່ນ ຄ່ຳມາກະຊິມີການປະກວດນຳສັງຂານ ແລ້ວກະວັນທິດມາເພິ່ນກະຊິມີຂະບວນແຫ່ເນາະ. ແຕ່ວ່າຄົບງັນນີ້ເພິ່ນບໍ່ເຮັດມື້ແລງ ຢູ່ວັດຂະເໝນນີ້ ເພິ່ນຊິເຮັດມື້ອື່ນແລງເນາະ. ແຕ່ວ່າເຂົ້າໃຈວ່າຊາວຂະເໝນນີ້ ຢູ່ປະເທດອາເມລິການີ້ຫຼາຍກວ່າຊາວລາວເດີພີ່ນ້ອງເດີ. ຫຼາຍກວ່າຊາວລາວເນາະ ກະປະມານນີ້. ກະເພິ່ນກະຫ້າງຫາ ຫ້າງຫາທຸກຢ່າງ. ກະຊິເປັນຊອດຄລິບພີ່ນ້ອງ ເພາະວ່າເພິ່ນຍັງບໍ່ໄດ້ສະຫຼອງຫຍັງເດີ ພຽງແຕ່ພີ່ນ້ອງເຮົາຮູ້ເນາະ. ແຕ່ວ່າທຸກໆວັດເພິ່ນກະໄດ້ສະຫຼອງໄປແລ້ວ. ແຕ່ວ່າປີໃໝ່ ຂ້າພະເຈົ້າເຫັນຄລິບແລ້ວເນາະ ປີໃໝ່ທີ່ເກີດຂຶ້ນໃນປະເທດສະຫະລັດອາເມລິກາ ຂອງປະເທດລາວ ຂອງຄົນລາວເຮົາ ກະແມ່ນເຂົາເຈົ້າເຮັດກັນລຽບຮ້ອຍລະ ຢູ່ລັດອາຣິໂຊນາ ເມືອງຟີນິກເນາະ ກະຜ່ານໄປລຽບຮ້ອຍລະ. ຂ້າພະເຈົ້າກະເຫັນຄລິບເພິ່ນແລ້ວເນາະ. ແຕ່ວ່າຢູ່ໃນເທັກຊັສນີ້ ຢູ່ ລະແມ່ນເມືອງຮູສຕັນເຮັດກ່ອນເນາະ ຢູ່ລັດເທັກຊັສນີ້ ເມືອງຮູສຕັນເຮັດກ່ອນ. ທຳມະດາທຸກໆປີນີ້ແມ່ນລັດລຸຍຊີອານາຊິເຮັດກ່ອນເນາະ ເພິ່ນຈະເຮັດມື້ດຽວກັບອີສເຕີ ຫຼືວ່າກູດຟຣາຍເດຂອງອາເມລິກາ. ແຕ່ນີ້ໂລກໄດ້ປ່ຽນແປງໄປເນາະ ກະວົງຈອນໄດ້ປ່ຽນແປງໄປ ເພິ່ນກະໄດ້ຍ້າຍໄປໃສ່ທິດໜ້າເນາະ ຄືວັນທີ 18 19 20 ເນາະ ປະມານນີ້. ກະບຸນປີໃໝ່ຢູສຕັນນີ້ ຂອງວັດລາວນີ້ກະແມ່ນ ກັບວັດຂະເໝນນີ້ກະແມ່ນ 11 12 13 ກະຊິເປັນໄປ ກະຊິແມ່ນວັດໄທພ້ອມບໍ່ຈັກ ເພາະວ່າຂ້າພະເຈົ້າອອກຈາກນີ້ ຂ້າພະເຈົ້າກະຊິໄປວັດໄທເນາະ ກະບໍ່ໄກຈາກກັນ ກະປະມານນີ້. What they read over there? What the sign they read? What does that mean? The sign over there. That's a New Year? What is that? No, I mean, talk about that sign over there. What they say? Oh, what that say? Yeah. Okay, that's the name of this temple. Oh, the name of temple. Yeah, it's a Cambodia called Wat Buddha Teng Sei. Okay. The one, the first one, that mean the temple, right? Okay. The second one is the name of Of the temple. The temple, Okay, Cambodia. Okay, okay. They have three Cambodian temple. This is the big old one. Yeah, yeah, I know that. I know, but I don't, because I came here all the time. So, where you from anyway? I'm in Laos. Oh, Laos. Okay, Yeah, I'm Laos, yeah. Yeah. Okay, yes. So that's mean the name of the temple. I think they, Oh, okay. Laos celebrate the same year, right? Yeah, same day. Yeah, tonight too. I used to go one on Westmount Houston long time ago. Yeah, this at the Westmount Houston. Yeah, yeah, exactly. Yeah, Westmount Houston. The one, the temple, they locate in the middle of the water. Yes, yes, yes. Like Same thing, yeah. Pond. Yeah. It's a long time ago. Yeah. Like 30 years ago. But you have the big land, they have the big land too. Yeah. Well, I don't know. Yeah. Cambodia and Cambodia temple and Lao temple got the big land. Yeah, yeah. Some Buddhist, yeah. Yeah. What they say, New Year in Khmer? New Year, New What they say? You say that Khmer ចូលឆ្នាំថ្មី. ចូលឆ្នាំថ្មី. Yeah, ចូលឆ្នាំថ្មី, yeah. ចូលឆ្នាំ that mean Happy New Year. That mean New Year. Can you say in the video, in the New Year, in the Khmer? Can you say that in the video? Okay. Okay, សួស្តីឆ្នាំថ្មី Happy New Year, Happy Khmer Cambodia. Okay. In Houston, Texas. Okay. 1522 Sailor Street. Okay. At the old temple. Okay. In Houston. Okay. Okay. Thank you. Okay. Now he said in the Cambodia, okay? But I don't know to speak Cambodia. That's why I let him talk. Yeah. In Lao they say ສະບາຍດີປີໃໝ່. Yeah. Oh, ສະບາຍ yeah, ສະບາຍ the same Thai. Yeah. No, Thai ສະຫວັດດີປີໃໝ່. Yeah. Okay, yeah. And Khmer say that again. Say that ចូលឆ្នាំថ្មី សួស្តីឆ្នាំថ្មី. Okay. សួស្តីឆ្នាំថ្មី that mean Happy New Year. Okay. Now he translate already, okay? Yeah, New that mean ថ្មី. Okay. Okay. Thanks a lot. Okay, ຂອບຄຸນ. ຂອບຄຸນຄັບ ສະຫວັດດີຄັບ ຂອບໃຈເນາະ. ນີ້ລະ ສາມຊາດນະພີ່ນ້ອງເນາະ ສາມຊາດ ກໍປະມານນີ້ ເພິ່ນຫ້າງຫາເນາະ. ເພິ່ນກໍມາອອກກຳລັງເນາະ ມາຊ່ວຍກັນເຮັດວຽກເຮັດວາເນາະ ກໍປະມານນີ້. ກໍຄືຂ້າພະເຈົ້າເວົ້າລະ ກໍຊິເປັນຊອດຄລິບເນາະ ເພື່ອມາສະເໜີໃຫ້ທ່ານຮູ້ຈັກວ່າ ລະຫວ່າງຂະແມ ໄທ ແລະ ລາວ ກຳລັງຫ້າງຫາການເຮັດບຸນປີໃໝ່ຢູ່ປະເທດສະຫະລັດອາເມລິກາເນາະ ກໍປະມານນີ້. ກໍຂໍຂອບໃຈທີ່ທ່ານເຂົ້າມາຊົມນະພີ່ນ້ອງເນາະ. ກໍຢ່າລືມກົດໄລ ໃຫ້ຄວາມເຫັນ ແລະ ກົດຕິດຕາມພີ່ນ້ອງເດີ. So thanks for watching, but don't forget to like, comment and subscribe, please. Yeah. So ຂອບຄຸນນະຄັບທີ່ເຂົ້າມາຊົມ ແຕ່ຢ່າລືມກົດໄລ ໃຫ້ຄວາມເຫັນ ກົດຕິດຕາມ ແລະ ກົດກະດິ່ງໃຫ້ດ້ວຍນະຄັບ. Yeah. I see you next clip. ພົບກັນຄລິບໜ້າພີ່ນ້ອງນະ. ພົບກັນເດີພີ່ນ້ອງເດີ. ບາຍບາຍ. ໂຊກດີປີໃໝ່. Happy Lao, Thai and Cambodia New Year. Yeah. ໂຊກດີປີໃໝ່ເນາະ ລະຫວ່າງລາວ, ໄທ ແລະ ຄຳໂບເດຍ. ບາຍບາຍ.